ମୁଁ ଜାଣିଛି ମୁଁ ତତେ ଏତେ କଷ୍ଟ ଦେଲା ପରେ ବି ତୁ କେବେ ତ ନିଜ ହାତରେ ମୋ ତଣ୍ଟି ଚିପି ମତେ ମାରି ପାରିବୁନି। ଦେବା ମତେ ଅଭିଶାପ ଦେ ତୋରି ଆଗରେ ତୋର କୃଷ୍ଣଟା ମରି ଯାଉ। तो निज हाथ में तंटी चिपी मत मारी देवा वो मरिବାକୁ चाहे मारे मारुनु ମୁଁ ତ ମରିବି ମୁଁ ମରିବା ଆଗରୁ ତତେ ମୁଁ ବଞ୍ଚେଇ ଦେବି ତୋର ହାର୍ଟ ଅପରେସନ ହବ ତୋର ହାର୍ଟ ଅପରେସନ ହାଉକେଇ ନବ ତୋର ଏଇ ମୋ କୃଷ୍ଣା କରିବ କୃଷ୍ଣା ହେଇ କୃଷ୍ଣାଟା ଏଇ ହାତରେ କେତେ ଲୋକଙ୍କର ହାର୍ଟ ଅପରେସନ କରି ସେ ଭଲ କରିଛି ହେଲେ ତୋ ପାଇଁ ଅବହେଳା କରିଛି ମତେ କ୍ଷମା କରିଦେଇ ମୋ ସାଙ୍ଗରେ ମେଡିକାଲ ଚାଲ तर किसी बोली तारे अनेक दिन बच्चे चाले चलो आगु जेहती तते मो पिठीरे पकई बोला आज कृष्ण तते ता पिठीरे पकई आउ गाड़ी की रो सीता ओटी की बेकी जीव चाले तू कहतलु ना ए कृष्ण बचित राजा तोर केबे किछि हबनी बोली देखलो ए अतज्ञ पदार्थटा बरा बचिछि तोर केबे कोन हबनी चल बा मो संग मेडिकल चल तोर किछि हबनी बा मु तो भलो कर देबी चल मो बहुत तरीका से चल बा